ܩܕܡܬܐ ܕܟܠܘܟܘܢ ܗܘܝܐ ܒܪܝܟܬܐ، ܒܢܘܢ̈ܐ ܒܢܬ̈ܐ ܕܥܕܬܢ ܡܘܚܒܬܐ، ܒܢܝ̈ ܐܘܡܬܢ، ܐܢܝ ܕܠܐܟܐ ܝܢܐ ܘܐܢܝ ܕܝܢܐ ܒܚܙܝܐ ܐܕܝܘܡ ܥܠ Facebook. ܟܕ ܟܠܢ ܫܟܘܪܐ ܝܘܚ ܠܐܠܗܐ، ܡܢܕܝ ܩܕܡܝܐ ܩܕ ܒܛܝܒܘܬܐ ܕܝܗ ܩܡ ܗܝܪܢ، ܩܡ ܡܠܝ ܠܢ ܡܢ ܚܝܠܐ ܩܕ ܡܨܚ ܐܢܝ ܪ̈ܙܐ ܐܠܗܝ̈ܐ ܕܐܚܢܢ ܒܙܒܘܢܘܬܢ ܚܛܝ̈ܐ ܝܘܚ، ܠܐ ܝܘܚ ܚܫܝܚ̈ܐ، ܐܝܢܐ ܡܪܝܐ ܒܫܦܩܬܗ ܝܠܗ ܩܕ ܒܫܒܩܢ ܝܠܗ ܕܐܢܝ ܪ̈ܙܐ ܡܟܡܠܚ ܠܗܘܢ، ܩܕ ܪܘܚܐ ܕܩܘܕܫܐ ܡܩܕܘܫܐ ܝܠܗ ܕܗܘܐ ܐܝܟ ܕܟܠܘܟܘܢ ܒܝܕܥܝܐ ܝܬܘܢ، ܪܙܐ ܕܦܓܪܐ ܘܕܡܐ ܕܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ ܕܗܘܝ ܩܐ ܚܘܣܝܐ ܘܫܒܩܬܐ ܕܚܛܝܬ̈ܐ ܕܝܝ ܐܢܐ ܘܩܕܡܝܐ، ܚܪܬܐ ܟܠܘܟܘܢ ܕܝܬܘܢ ܝܬܝܒܐ ܠܐܟܐ. ܐܕܝܘܡ ܡܨܚ ܐܡܪܚ ܒܫܒܩܐ ܝܘܚ ܒܫܝܢܐ ܩܐ ܩܝܛܐ، ܫܒܘܥܐ ܕܩܝܛܐ ܦܪܩ ܠܗܘܢ. ܒܬ ܥܒܪܚ ܡܢ ܚܕܒܫܒܐ ܕܒܐܬܝܐ ܝܠܗ ܓܘ ܫܒܘܥܐ ܚܕܬܐ ܕܩܪܚ ܠܗ ܚܕܒܫܒܐ ܕܐܠܝܐ، ܘܚܪܬܐ ܒܬ ܥܒܪܚ ܓܘ ܥܐܕܐ ܕܨܠܝܒܐ ܘܫܪܟܐ. ܐܝܢܐ ܒܕܐܗܐ ܝܘܡܐ ܐܕܝܘܡ ܐܝܡܢ ܕܐܘܢܓܠܝܘܢ ܝܢ ܡܫܚܕܬܐ ܦܝܫܠܗ ܩܪܝܬܐ ܩܐ ܕܝܘܟܘܢ، ܐܝܡܢ ܕܩܪܝܐ ܗܘܐ ܠܝ، ܝܗܘܐ ܡܢ ܟܪܘܙܘܬܐ ܕܠܘܩܐ، ܘܗܡܫܐ ܒܬ ܚܙܚ ܓܘ ܕܐܢܝ ܫܒܘܥ̈ܐ ܕܩܝܛܐ، ܒܘܫ ܙܘܕܐ ܐܒܗ̈ܬܢ ܡܘܬܒ ܠܗܘܢ ܩܕ ܟܪܘܙܘܬܐ ܕܠܘܩܐ ܦܝܫܐ ܡܘܬܒܬܐ. ܘܠܘܩܐ، ܝܕܥܝܬܘܢ ܟܠܘܟܘܢ، ܠܐ ܝܠܗ ܡܢ 12 ܫܠܝܚ̈ܐ، ܝܠܗ ܚܕ ܐܢܫܐ مؤرخ، ܚܕ ܐܢܫܐ historian، ܚܕ ܐܢܫܐ ܡܠܦܢܐ ܝܠܗ ܗܘܝܐ، ܚܕ ܐܢܫܐ ܝܗܘܐ physician، ܝܗܘܐ طبيب، ܘܝܗܘܐ ܚܕ ܐܢܫܐ ܪܒܐ ܒܠܕ ܒܬܫܥܝܬܐ. ܩܐ ܒܘܬ ܕܐܗܐ ܗܘ ܝܠܗ ܕܟܬܒ ܠܗ ܩܐ ܕܝܢ، ܐܝܟ ܒܝܕܥܝܐ ܝܬܘܢ، ܐܘܢܓܠܝܘܢ ܕܝܗ ܕܦܐܫ ܩܪܝܐ ܒܫܡܐ ܕܠܘܩܐ، ܘܗܪ ܗܕܟ ܗܘ ܝܠܗ ܙܐ ܕܟܬܒ ܠܗ ܩܐ ܕܝܢ أعمال الرسل ܝܢ ܦܪܟܣܝܣ ܝܢ Acts. ܐܕܝܘܡ ܐܝܟ ܒܚܙܝܐ ܝܬܘܢ ܥܠ ܠܘܚܐ ܠܐܟܐ ܕܝܘܚ ܡܘܬܒܐ، ܐܘܢܓܠܝܘܢ ܝܠܗ إصحاح ܝܢ ܩܦܠܐܘܢ 18. ܘܓܘ ܕܐܗܐ ܩܦܠܐܘܢ ܒܚܙܝܐ ܝܘܚ ܬܪܝ ܡܢܕܝܢ̈ܐ. ܐܝܡܢ ܕܐܘܢܓܠܝܘܢ ܩܪܝ ܠܝ ܩܐ ܕܝܘܟܘܢ، ܚܕ ܒܚܙܝܐ ܝܘܚ ܩܕ ܡܫܝܚܐ ܒܝܗܒܐ ܝܠܗ ܚܕ parable، ܒܝܗܒܐ ܝܠܗ ܚܕ ܡܬܠܐ ܒܘܬ ܚܕ ܐܢܫܐ ܕܝܢܐ ܐܝܬ ܗܘܐ ܓܘ ܚܕܐ ܡܕܝܢܬܐ، ܩܕ ܡܢܕܝ ܕܒܝܕܥܝܐ ܝܘܚ ܒܣܗ ܫܡܗ ܠܐ ܝܠܗ ܦܝܫܐ ܝܗܒܐ، ܐܚܟܝ ܚܕ ܡܢܕܝ ܒܝܕܥܝܐ ܝܘܚ characters ܕܝܗ ܝܗܘܐ، ܩܕ ܒܐܡܪܐ ܝܠܗ ܚܕ ܐܢܫܐ ܡܢ ܐܠܗܐ ܠܐ ܙܕܥ ܗܘܐ، ܡܢ ܒܢܝ̈ܢܫܐ ܠܐ ܢܟܦ ܗܘܐ. ܐܝܟ ܕܐܡܪܚ ܐܚܢܢ ܡܣܠܐ ܣܘܪܬ ܒܢܟܦܬܐ ܝܗܘܐ. ܠܐ ܡܢ ܐܠܗܐ ܙܕܥ ܗܘܐ، ܠܐ ܡܢ ܒܪܢܫܐ ܢܟܦ ܗܘܐ. ܘܗܪ ܓܘ ܕܗܝ ܡܕܝܢܬܐ ܙܐ ܐܝܬ ܗܘܐ ܚܕܐ ܒܟܬܐ ܐܪܡܠܬܐ. ܐܝܐ ܝܙܠܐ ܗܘܐ ܟܣܠܗ، ܥܒܕ ܠܗ ܕܝܘܢܐ ܕܝܝ. ܐܢܐ ܕܘܝܬ ܠܝ ܚܕ problem ܡܢ ܚܕ خصم ܕܝܝ، ܥܒܕ ܠܗ ܕܝܘܢܐ ܕܝܝ، ܘܐܪܝܐ ܡܪܝܘܟܘ ܫܒܩ ܗܘܐ ܠܗ، ܫܒܩ ܗܘܐ ܠܗ. ܚܪܬܐ ܓܘ ܕܗܘ ܣܗܡܐ ܕܬܪܝ ܒܚܙܝܐ ܝܘܚ ܐܘܢܓܠܝܘܢ، ܡܪܢ ܒܝܗܒܐ ܝܠܗ ܡܢܕܝ، ܚܕ ܡܢܕܝ ܐܚܪܢܐ ܚܕܬܐ ܩܐ ܕܝܢ ܡܢܕܪܫ، ܩܕ ܗܡܙܘܡܐ ܝܠܗ ܒܐܡܪܐ ܕܪܩܘܒܠ ܕܐܢܝ ܐܢܫ̈ܐ ܕܟܐ ܚܫܒܝ ܒܓܢܝܗܝ ܩܕ ܐܢܝ ܝܢܐ ܙܕܝܩ̈ܐ، ܝܢܐ righteous، ܝܢܐ أبرار، ܘܟܐ ܓܫܩܝ ܠܐܢܫ̈ܐ ܐܚܪ̈ܢܐ ܩܕ ܐܢܝ ܟܠܗ ܝܢܐ ܚܛܝ̈ܐ، ܟܠܗ ܝܢܐ ܚܕܟܡܐ ܐܢܫ̈ܐ ܡܘܣܠܝ̈ܐ، حقراء. ܘܒܘܫ ܙܘܕܐ ܝܗܘܐ ܒܘܬ ܣܦܪ̈ܐ ܘܦܪ̈ܝܫܐ ܡܫܝܚܐ ܐܗܐ ܡܢܕܝ ܒܐܡܪܗ ܝܠܗ. ܐܢܐ ܠܐ ܥܒܪܢ ܓܘ ܡܣܠܐ ܕܐܗܐ ܐܪܡܠܬܐ، ܣܒܒ ܪܒܐ ܓܗ̈ܐ ܗܘܡܙܡܚ ܩܐ ܕܝܘܟܘܢ. ܐܝܢܐ ܒܬ ܗܡܙܡܢ ܩܐ ܕܝܘܟܘܢ ܒܣ ܕܚܕ ܓܪܓܐ ܩܕ ܡܫܝܚܐ ܐܕܝܘܡ ܩܡ ܐܡܪ ܠܗ ܓܘ ܕܐܗܐ ܐܘܢܓܠܝܘܢ، ܘܒܬ ܫܘܪܢ ܒܬ ܐܙܠܢ ܠܕܐܝܐ ܕܐܗܐ ܡܬܠܐ ܕܐܢܝ ܬܪܝ ܓܢܬ̈ܐ ܕܝܢܐ ܥܒܪܐ ܠܗܝܟܠܐ ܩܐ ܨܠܘܝܐ. ܡܫܝܚܐ ܐܝܡܢ ܕܗܡܙܘܡܐ ܝܠܗ ܒܣ ܕܐܗܐ ܡܬܠܐ ܕܐܗܐ ܒܟܬܐ ܐܪܡܠܬܐ ܘܕܐܬܝܐ ܗܘܐ ܟܣ ܕܐܗܐ ܐܢܫܐ، ܝܥܢܝ ܒܚܕ ܐܘܪܚܐ ܡܚܙܘܝܐ ܝܠܗ ܩܐ ܕܝܢ ܩܕ ܐܝܟ ܕܐܡܪܝ ܩܐ ܪܒܐ ܥܕܢܐ ܠܐ ܝܠܗ ܒܝܗܒܐ، ܝܥܢܝ ܠܐ ܝܠܗ ܩܨܬܗ ܫܪܝܗ. ܡܫܝܚܐ ܚܪܬܐ ܓܘ ܓܪܓܐ 8 ܡܢ ܩܦܠܐܘܢ 18 ܒܐܡܪܐ ܝܠܗ: يا رب، يا رب، ܐܝܡܢ ܕܐܬܐ ܒܪܘܢܐ ܕܐܢܫܐ، ܒܬ ܡܫܟܚ ܗܝܡܢܘܬܐ ܥܠ ܦܬܐ ܕܐܪܥܐ؟ ܥܒܕܚ تركيز، focus ܥܒܕܚ ܠܕܐܗܐ ܓܪܓܐ. ܡܫܝܚܐ ܐܡܝܪܗ: يا رب، ܐܝܡܢ ܕܐܬܐ ܒܪܘܢܐ ܕܐܢܫܐ، ܓܘ second coming ܕܝܗ، ܓܘ ܕܐܗܐ مجيء الثاني ܕܝܗ، يا رب، ܒܬ ܡܫܟܚ ܗܝܡܢܘܬܐ ܥܠ ܦܬܐ ܕܐܪܥܐ؟ ܪܒܐ ܡܢܢ ܐܕܝܘܡ ܒܫܡܥܐ ܝܘܚ ܘܦܪܝܫܐܝܬ ܓܘ ܕܐܢܝ ܕܪ̈ܐ ܐܚܪ̈ܝܐ، ܦܪܝܫܐܝܬ ܡܢ ܫܢܬܐ ܕ1800 ܝܢ 1700 ܘܠܥܠ، ܐܝܡܢ ܕܩܝܡ ܠܗ ܚܕ ثورة ܓܘ ܓܪܡܢ ܕܪܩܘܒܠ ܕܟܪܣܛܝܢܘܬܐ ܘܕܪܩܘܒܠ ܕܟܬܒܐ ܩܕܝܫܐ. ܘܫܘܪܐ ܠܗܘܢ ܐܢܫ̈ܐ ܕܐܕܝܘܡ ܕܝܠܗ ܐܗܐ ܥܠܡܐ ܡܠܝܐ ܡܢ إلحاد، ܡܠܝܐ ܝܠܗ ܡܢ ܐܢܫ̈ܐ ܕܝܢܐ atheists، ܕܠܐ ܗܡܢܝ ܒܐܠܗܐ، ܝܗܡܢܝ بطبيعة. ܩܡ ܠܗܘܢ ܐܡܝܪܗܘܢ ܩܕ ܟܪܣܛܝܢܘܬܐ ܗܘܐ ܠܗ ܥܠܬܐ، سبب ܕܕܘܢܝܐ ܗܕܟܐ ܡܛܐ ܠܗ ܘܒܡܛܝܐ ܝܠܗ. ܐܝܢܐ ܐܚܢܢ ܐܕܝܘܡ ܒܥܝܚ ܐܡܪܚ ܩܕ ܟܪܣܛܝܢܘܬܐ، ܫܪܝܪܘܬܐ، ܠܐ ܝܠܗ ܡܘܬܒܬܐ ܩܕ ܕܘܢܝܐ ܡܛܝܐ ܠܕܐܗܐ ܡܢܕܝ ܕܐܕܝܘܡ ܡܛܝܬܐ ܝܠܗ ܐܠܗ. ܐܢܝ 2021 ܫܢܬܐ، 2021 ܫܢܬܐ ܟܪܣܛܝܢܘܬܐ ܒܓܘܓܐ ܝܠܗ. 2021 ܫܢܬܐ. ܐܗܐ ܗܡܙܡܢ ܕܐܠܗܐ ܓܘ ܟܬܒܐ ܩܕܝܫܐ ܒܓܘܓܐ ܝܠܗ. ܘܐܢ ܡܘܠܦܬܐ ܝܠܗ ܚܕ ܡܢܕܝ، ܟܪܣܛܝܢܘܬܐ ܡܘܠܦܬܐ ܝܠܗ ethics، ܡܘܠܦܬܐ ܝܠܗ ܐܝܬܝܩܘܢ، ܡܘܠܦܬܐ ܝܠܗ ܕܘܒܪ̈ܐ ܫܦܝܪ̈ܐ. ܐܝܢܐ ܗܘ ܡܢܕܝ ܕܥܠܡܐ ܡܘܚܪܒ ܠܗ، ܗܘ ܡܢܕܝ ܕܥܠܡܐ ܩܡ ܡܚܪܒ ܠܗ، ܠܐ ܝܠܗ ܟܪܣܛܝܢܘܬܐ. ܐܠܐ ܗܘ ܡܢܕܝ ܕܥܠܡܐ ܩܡ ܡܚܪܒ ܠܗ ܝܠܗ ܚܛܝܬܐ ܕܒܪܢܫܐ. ܝܠܗ ܚܛܝܬܐ ܕܒܪܢܫܐ. ܩܕ ܒܪܢܫܐ ܠܐ ܝܠܗ ܒܐܬܝܐ ܩܕ ܬܘܒ. ܒܪܢܫܐ ܠܐ ܝܠܗ ܒܐܬܝܐ ܩܕ ܢܛܪ 10 ܦܘܩܕܢ̈ܐ ܕܐܠܗܐ. ܩܕ ܒܚܙܝܐ ܝܘܚ ܐܕܝܘܡ ܚܛܝܬܐ ܓܘ ܥܠܡܐ ܗܕܟ ܝܠܗ ܟܪܝܟܬܐ، ܣܝܩܬܐ ܝܠܗ ܐܝܟ ܕܐܡܪܚ ܠܫܡܝܐ. ܓܫܩܘܢ ܓܘ ܡܕܪ̈ܫܝܬܐ ܕܝܘܪܘܦ ܘܕܘܢܝܐ. ܚܙܝܡܘܢ ܡܘܕܝ ܦܝܫܐ ܝܠܗ ܡܘܠܦܐ. ܚܕ ܝܠܐ ܙܥܘܪܐ ܓܘ 12 ܫܢ̈ܐ، ܝܢ ܚܕܐ ܒܪܬܐ ܓܘ 12 ܫܢ̈ܐ، ܡܠܘܦܐ ܝܢܐ ܚܕܟܡܐ ܡܢܕܝܢ̈ܐ ܕܐܚܢܢ ܓܘ ܐܬܪ̈ܘܬܐ ܕܝܢ، ܗܠ 19 ܫܢ̈ܐ، 20 ܫܢ̈ܐ، ܠܐ ܝܕܥܚ ܗܘܐ ܠܗܘܢ. ܐܕܝܘܡ ܒܪܬܐ، ܒܪܘܢܐ ܓܘ 18 ܫܢ̈ܐ ܡܚܙܘܝܐ ܝܢܐ ܦܝܠܡܐ، ܡܚܙܘܝܐ ܝܢܐ ܟܠ ܡܢܕܝ. ܡܘܕܝ ܝܠܗ ܐܗܐ؟ ܐܗܐ ܝܠܗ ܝܘܠܦܢܐ. ܩܐ ܕܝܗܝ ܝܠܗ education. ܡܠܘܦܐ ܝܢܐ ܒܚܦܨܠܗ ܝܢ ܗܘ ܐܚܪܢܐ ܩܕ ܐܢܬ ܬܚܡܢܬ ܩܛܥܬ ܩܐ ܓܢܘܟ ܒܥܝܬ ܗܘܝܬ ܐܘܪܙܐ، ܝܢ ܒܥܝܬ ܗܘܝܬ ܢܩܒܐ. ܡܠܘܦܐ ܝܢܐ ܒܚܦܨܠܗ ܝܢ ܗܘ ܐܚܪܢܐ ܩܕ ܐܠܗܐ ܠܝܬܢ. ܒܒܘܟ ܝܡܘܟ ܡܝܬܘܟ ܝܢܐ ܠܕܐܗܐ ܕܘܢܝܐ، ܐܢܬ ܝܘܬ ܓܢܘܟ، ܐܢܬ ܒܫܩܠܬ قرارات ܕܓܢܘܟ. ܟܡܐ ܐܕܝܘܡ ܡܢ ܐܒܗ̈ܐ يعانون، ܐܝܬܠܗܘܢ problems ܡܢ ܒܢܘܢܝ̈ܗܝ. ܐܚܢܢ ܟܐ ܩܝܡܚ ܗܘܐ ܡܢ ܙܥܘܪܘܬܢ ܘܗܠ 20 ܫܢ̈ܐ ܒܪܘܢܐ ܟܐ ܗܘܐ ܓܒܝܪܐ ܘܐܝܬ ܗܘܐ ܠܗ ܝܠܐ، ܒܒܐ ܚܕܟܡܐ ܓܗ̈ܐ ܐܢ ܒܥܐ ܡܚܝ ܗܘܐ ܠܗ ܩܐ ܒܪܘܢܗ، ܡܚܝ ܗܘܐ ܠܗ ܩܐ ܒܪܘܢܗ، ܐܘܦ ܐܢ ܝܗܘܐ ܓܒܝܪܐ ܘܐܝܬ ܗܘܐ ܠܗ ܝܠܐ. ܐܕܝܘܡ ܝܘܚ ܓܘ ܚܕ ܕܪܐ ܒܝܫܐ، ܝܘܚ ܓܘ ܚܕ ܕܪܐ ܥܣܩܐ. ܐܕܝܘܡ ܝܠܗ ܟܪܣܛܝܢܘܬܐ persecuted ܗܘܝܬܐ ܝܠܗ، ܝܠܗ مضطهدة ܝܠܗ. ܟܪܣܛܝܢܘܬܐ ܐܕܝܘܡ ܠܝܬ ܡܨܝܐ ܓܘ ܕܐܢܐ ܐܬܪ̈ܘܬܐ، ܒܙܕܥܝܐ ܝܘܬ ܨܠܝܒܐ ܡܬܬ ܠܗ ܓܘ صدرܘܟ، ܣܒܒ ܒܬ ܦܝܫܬ ܠܝܡܐ. ܐܢ ܒܪܬܐ ܡܬܐ ܨܠܝܒܐ ܓܘ صدره ܐܙܠ ܦܘܠܚܢܐ، ܒܬ ܐܡܪܐ ܩܐ ܕܝܗ ܫܘܠܐ، ܒܬ ܐܡܪ ܫܩܘܠ ܠܗ ܨܠܝܒܐ ܡܢ ܓܘ صدرܟ، ܩܕ ܡܘܫܠܡܢܐ ܠܐ ܟܪܒ، ܩܕ ܚܕ ܒܘܕܐ ܠܐ ܟܪܒ، ܩܕ ܚܕ ܝܗܘܕܝܐ ܠܐ ܟܪܒ. إلحاد. ܟܪܣܛܝܢܘܬܐ ܟܐ ܡܠܦܐ ethics، ܟܐ ܡܠܦܐ morals، ܟܐ ܡܠܦܐ قيم. ܟܪܣܛܝܢܘܬܐ ܗܝܟ ܥܕܢܐ ܠܐ ܝܠܗ ܡܘܕܥܪܬܐ ܥܠ ܒܪܢܫܘܬܐ ܠܚܪܒܐ، ܐܠܐ ܚܛܝܬܐ ܕܒܪܢܫܐ، ܪܚܩܝܘܬܐ ܕܡܢ ܐܠܗܐ، عصيان، تمرد، ܩܕ ܒܪܢܫܐ ܗܘܐ ܠܗ rebellious ܡܢ ܝܘܡܐ ܩܕܡܝܐ، ܩܕ ܐܝܡܢ ܕܐܠܗܐ ܩܐ ܒܒܢ ܐܕܡ ܐܡܝܪܗ ܠܐ ܐܟܠܬ ܡܢ ܕܐܢܐ، ܡܢ ܟܠ ܐܝܠܢܐ ܐܟܠܬ، ܡܢ ܕܐܗܐ ܠܐ ܐܟܠܬ، ܒܪܢܫܐ ܡܘ ܓܘܒܝ ܠܗ ܩܐ ܓܢܗ؟ عصيان، تمرد. ܐܢ ܐܬܚ ܓܫܩܚ ܟܪܣܛܝܢܘܬܐ ܡܘܕܝ ܝܠܗ ܚܒܛܐ ܓܘ ܕܘܢܝܐ؟ ܠܐ ܝܠܗ ܟܪܣܛܝܢܘܬܐ. ܡܢ ܫܢܬܐ ܕ300 ܘܠܥܠ ܓܘ ܡܕܢܚܐ ܕܝܢ، ܟܡܐ ܡܢ ܟܪ̈ܣܛܝܢܐ ܦܝܫ ܠܗܘܢ ܦܪܝܡܐ ܡܢ ܡܠܟܐ ܫܒܘܪ ܘܦܪ̈ܣܝܐ ܘܐܝܪ̈ܢܝܐ، ܥܕܬܐ ܕܡܕܢܚܐ، ܕܝܠܗ unique، ܕܝܠܗ ܕܟܝܬܐ ܓܘ ܗܝܡܢܘܬܗ ܒܐܠܦ̈ܐ. ܩܡ ܬܪܝ ܝܘܡܢ̈ܐ ܐܚܢܢ ܒܥܒܕܐ ܝܘܚ ܗܘܐ ܕܘܟܪܢܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ، ܐܝܟ ܚܕ ܩܬܘܠܝܩܐ ܘܐܦܣܩܘܦܐ، ܘܐܢܫ̈ܐ ܕܡܢܗܘܢ ܦܝܫ ܠܗܘܢ ܩܛܝܠܐ ܒܘܬ ܚܛܪ ܕܗܝܡܢܘܬܝܗܝ. ܕܪܐ ܕܫܒܥܐ ܐܝܡܢ ܕܡܘܫܠܡܢܘܬܐ ܐܬܐ ܠܗ، ܟܡܐ ܡܢ ܟܪ̈ܣܛܝܢܐ ܦܝܫ ܠܗܘܢ ܛܠܝܡܐ. ܬܝܡܘܪܠܝܢ ܐܝܡܢ ܐܬܐ ܠܗ ܠܡܕܢܚܐ ܡܘ ܥܒܕ ܠܗ؟ ܓܘ ܒܓܕܕ ܡܪܐ ܒܬ̈ܐ ܒܢܝ ܗܘܐ ܠܗܘܢ ܒܩܪܩܦܝܬ̈ܐ ܕܐܢܫ̈ܐ. ܗܕܟܐ ܦܪܡ ܠܗ ܘܦܢܝ ܠܗ ܡܢ ܟܪܣܛܝܢܘܬܐ. ܣܒܒ ܥܠ ܣܒܪܐ ܝܗܘܐ ܩܕ ܟܪܣܛܝܢܘܬܐ ܒܬ ܫܝܦ ܗܘܐ ܠܗ ܡܢ ܦܬܐ ܕܐܪܥܐ. ܐܝܢܐ ܠܐ ܝܗܘܐ ܒܝܕܥܝܐ ܩܕ ܡܪܐ ܕܐܗܐ ܟܪܣܛܝܢܘܬܐ ܕܝܠܗ ܝܫܘܥ ܡܫܝܚܐ ܝܬܝܒܐ ܝܠܗ ܓܘ ܫܡܝܐ، ܘܡܢ ܬܡܐ ܐܝܬ ܠܗ ܫܘܠܛܢܐ ܥܠ ܚܝܠܐ ܘܐܪܟܘܣ ܘܡܠܐܟ̈ܐ، ܗܪ ܥܠ ܦܬܐ ܕܐܪܥܐ ܙܐ ܐܝܬ ܠܗ ܫܘܠܛܢܐ. ܓܘ ܝܘܪܘܦ ܦܠܫܐ ܕܗܘܐ ܠܗ، ثورة، revolution، ܪܘܒܐ ܕܦܪܢܣܝ̈ܐ، French Revolution ܝܩܪܝ ܠܗ، ܡܢ 1789 ܗܠ 1799. 10 ܫܢ̈ܐ ܡܨܚ ܐܡܪܚ ܦܪܡܐ ܘܩܛܠܐ. ܟܪܣܛܝܢܘܬܐ ܩܡ ܡܝܬܝܐ ܠܗ ܐܗܐ؟ ܚܣ ܠܝ، ܠܐ ܝܗܘܐ ܟܪܣܛܝܢܘܬܐ. ܓܫܩܘܢ ܐܕܝܘܡ ܡܘܕܝ ܝܠܗ ܩܘܘܡܐ ܓܘ ܕܘܢܝܐ. ܟܠܗ ܡܢܕܝ ܕܝܠܗ ܩܘܘܡܐ ܓܘ ܕܘܢܝܐ ܝܠܗ مصالح. ܟܠܗ ܝܠܗ interests ܕܐܢܫ̈ܐ ܛܘܝܐ ܝܢܐ ܒܬܪ ܕܘܠܬܐ، ܐܢܫ̈ܐ ܛܘܝܐ ܝܢܐ ܒܬܪ ܙܘܙܐ. ܕܐܟܝ ܐܢܐ ܡܨܢ ܐܗܐ ܐܬܪܐ ܫܡܛܢ ܠܗ، ܬܠܚܢ ܠܗ، ܩܛܠܢ ܠܗ، ܩܛܠܢ ܒܢܘܢ̈ܐ ܘܒܢܬ̈ܐ ܕܝܗ ܩܕ ܐܢܐ ܡܛܢ ܠܢܘܛܐ، ܡܛܢ ܠغاز، ܡܛܢ ܠܡܢܕܝܢ̈ܐ ܐܚܪ̈ܢܐ. ܟܪܣܛܝܢܘܬܐ ܝܠܗ ܡܝܬܘܝܐ ܐܗܐ؟ ܗܝܟ ܥܕܢܐ. ܐܢ ܐܢܝ ܐܢܫ̈ܐ ܦܘܠܝܛܝܩܝ̈ܐ ܙܐ، ܐܢ ܗܘܝ ܗܘܘ ܐܣܝܪ̈ܐ ܒܗܡܙܡܢ̈ܐ ܕܐܠܗܐ، ܐܢ ܗܘܝ ܗܘܘ ܐܣܝܪ̈ܐ بكتاب المقدس، ܐܢ ܗܘܝ ܗܘܘ ܐܣܝܪ̈ܐ ܒ10 ܦܘܩܕܢ̈ܐ، ܐܕܝܘܡ ܪܒܐ ܫܠܡܐ ܒܬ ܗܘܝ ܗܘܐ ܓܘ ܥܠܡܐ ܟܠܗ. ܣܒܒ ܡܪܐ ܕܫܠܡܐ ܘܪܫܐ ܕܫܠܡܐ ܕܝܠܗ ܝܫܘܥ ܡܫܝܚܐ، Prince of Peace ܦܐܫ ܩܪܝܐ، رئيس السلام ܕܝܠܗ ܝܫܘܥ ܡܫܝܚܐ. ܓܫܩܘܢ ܓܘ ܐܘܟܪܢܝܐ ܘܓܫܩܘܢ ܕܘܟܢ̈ܐ ܐܚܪ̈ܢܐ. ܐܕܝܘܡ ܒܙܕܥܝܐ ܝܘܚ، ܠܐ ܝܠܗ؟ ܐܕܝܘܡ ܒܙܕܥܝܐ ܝܘܚ، ܠܐ ܝܘܚ ܒܝܕܥܝܐ ܡܘܕܝ ܒܬ ܩܘܡ. ܝܘܪܘܦ ܐܕܝܘܡ ܒܙܕܥܝܐ ܝܠܗ، ܐܡܪܝܟܐ ܒܙܕܥܝܐ ܝܠܗ، ܒܙܕܥܝܐ ܝܠܗ ܡܢ ܣܬܘܐ ܕܝܠܗ ܒܐܬܝܐ، ܠܐ ܝܘܚ ܒܝܕܥܝܐ ܡܘ ܒܬ ܩܘܡ. ܒܙܕܥܝܐ ܝܘܚ ܒܠܟܐ ܚܕ atom bomb ܒܬ ܦܝܫܐ ܡܚܝܬܐ، ܚܕ nuclear weapon ܒܬ ܦܐܫ ܡܚܝܐ ܡܘܦܠܚܐ. ܒܙܕܥܝܐ ܝܘܚ ܡܢ ܕܐܢܝ ܡܢܕܝܢ̈ܐ. ܒܕܐܢܝ ܡܢܕܝܢ̈ܐ ܠܐ ܬܚܡܢܚ، ܐܝܟ ܚܕ ܡܠܦܢܐ ܒܐܡܪܐ ܝܠܗ، ܠܐ ܬܚܡܢܚ ܒܕܐܢܝ ܡܢܕܝܢ̈ܐ، ܣܒܒ ܐܢܝ ܣܛܢܐ ܒܬ ܡܝܬܝ ܠܗܘܢ. ܐܝܢܐ ܐܢܬ ܬܚܡܢ ܒܘܬ ܓܢܘܟ، ܬܚܡܢ ܒܘܬ ܓܢܟܝ، ܬܚܡܢ ܒܘܬ soul ܕܝܘܟ، ܬܚܡܢ ܒܘܬ ܪܘܚܐ ܕܝܘܟ، ܐܝܟܐ ܒܬ ܐܙܠܬ. ܫܘܠܐ ܗܘ ܝܠܗ ܩܕ ܝܫܘܥ ܡܫܝܚܐ ܐܕܝܘܡ ܡܢ ܩܕܡ ܩܘܕܡܐ ܒܐܬܝܐ ܝܠܗ. ܡܪܢ ܝܫܘܥ ܡܫܝܚܐ ܐܕܝܘܡ ܡܢ ܩܕܡ ܩܘܕܡܐ ܒܐܬܝܐ ܝܠܗ. ܡܘܕܝ ܒܬ ܝܗܒܬ ܓܘܘܒ؟ ܡܘܕܝ ܒܬ ܝܗܒܬ ܓܘܘܒ؟ ܡܘܕܝ ܐܢܐ ܒܬ ܝܗܒܚ ܓܘܘܒ؟ ܒܬ ܒܩܪܢ ܡܪܢ ܝܫܘܥ ܡܫܝܚܐ ܓܘ ܚܝܘܟ ܡܘ ܥܒܕ ܠܘܟ؟ ܢܛܪܘܟ ܦܘܩܕܢ̈ܐ ܕܝܝ؟ ܢܛܪܘܟ 10 ܦܘܩܕܢ̈ܐ ܕܐܢܐ ܕܝܢ ܗܘܐ ܦܩܝܕܗ ܩܐ ܕܝܘܟ ܩܕ ܥܒܕܬ ܠܗܘܢ ܘܐܢܬ ܫܡܝܛܐ ܠܘܟ؟ ܡܘܚܒ ܠܘܟ ܓܢܘܟ ܝܢ ܡܘܚܒ ܠܘܟ ܩܐ ܕܝܝ؟ ܒܥܐ ܠܘܟ ܒܘܣܡܐ ܕܓܢܘܟ ܝܢ ܒܥܐ ܠܘܟ ܒܘܣܡܐ ܕܝܝ؟ ܒܥܐ ܠܘܟ ܩܕ ܡܛܬ ܠܚܝ̈ܐ ܐܒܕܝܢܝ̈ܐ ܝܢ ܦܝܫܬ ܛܡܝܪܐ ܓܘ ܩܒܪܐ ܘܠܐ ܩܝܡܬ ܡܢ ܬܡܐ؟ ܡܘ ܓܘܒܝ ܠܘܟ ܩܐ ܓܢܘܟ؟ ܡܘ ܓܘܒܝ ܠܟܝ ܩܐ ܓܢܟܝ؟ ܠܕܐܝܐ ܒܬ ܕܐܢ ܡܫܝܚܐ. ܠܐ ܬܚܡܢܚ nuclear weapons ܒܬ ܦܝܫܝ ܡܘܦܠܚܐ. ܐܝܐ ܒܬ ܐܬܝܐ ܡܘܚܒ̈ܝ، ܐܢ ܒܥܝܚ ܘܐܢ ܠܐ ܒܥܝܚ ܒܬ ܐܬܝܐ. ܐܝܢܐ ܐܢܬ ܬܚܡܢ ܒܘܬ خلاص ܕܓܢܘܟ. ܐܢܬ ܬܚܡܢ ܒܘܬ salvation ܕܓܢܘܟ. ܬܚܡܢ ܒܘܬ ܦܘܪܩܢܐ ܕܓܢܘܟ. ܬܚܡܢ ܒܘܬ ܕܗܘ ܝܫܘܥ ܢܨܪܝܐ ܕܥܠ ܩܝܣܐ ܕܙܩܝܦܐ، 2021 ܫܢܬܐ ܡܢ ܩܕܡ ܐܕܝܐ، ܡܝܬ ܠܗ ܒܘܬ ܚܛܪ ܕܝܝ ܚܛܝܐ ܘܒܘܬ ܚܛܪ ܕܝܘܟ ܘܒܘܬ ܚܛܪ ܕܝܟܝ ܘܒܘܬ ܚܛܪ ܕܐܢܝ ܕܝܢܐ ܒܫܡܥܝ ܥܠ Facebook ܐܕܝܘܡ. ܬܚܡܢ، ܓܕܘܪ ܠܒܬܪܐ، ܓܫܩ ܠܗܘ ܝܫܘܥ ܢܨܪܝܐ ܕܝܗܘܐ ܡܝܬܐ ܥܠ ܩܝܣܐ ܕܙܩܝܦܐ. ܡܫܝܚܐ ܐܬܐ ܠܗ ܩܕ ܦܪܩ ܠܘܟ، ܩܕ ܦܪܩ ܠܟܝ. ܡܫܝܚܐ ܐܬܐ ܠܗ ܩܕ ܝܗܒܠ ܠܘܟ ܚܝ̈ܐ ܐܒܕܝܢܝ̈ܐ، ܠܐ ܐܢܝ ܚܝ̈ܐ ܕܐܗܐ ܥܠܡܐ. ܐܝܟ ܕܪܒܐ ܓܗ̈ܐ ܐܢܐ ܐܡܝܪܐ ܩܐ ܕܝܘܟܘܢ، ܠܐ ܬܚܡܢܬ ܩܕ ܐܕܝܘܡ ܐܢܐ ܒܥܝܢ ܚܝܢ ܓܘ ܝܘܪܘܦ، ܒܥܝܢ ܚܝܢ ܓܘ ܐܡܪܝܟܐ، ܒܥܝܢ ܚܝܢ ܓܘ ܐܘܣܬܪܠܝܐ، ܒܥܝܢ ܚܝܢ ܓܘ ܟܢܕܐ، ܘܒܥܝܢ ܝܛܘܚ ܒܬܪ ܕܘܟܢ̈ܐ ܒܣܝܡ̈ܐ ܘܗܝܟ ܥܕܢܐ ܠܐ ܝܘܚ ܒܨܒܝܐ. ܐܢ ܐܬܐ ܠܢ ܠܐܟܐ ܩܪܬܐ ܝܠܗ ܒܫܪܚ ܛܪܛܘܡܐ. ܓܘ ܫܝܟܓܘ ܐܢܫ̈ܐ ܚܝܝ ܗܘܘ ܕܘܚܒܘܠܐ، ܩܪܬܐ ܝܠܗ ܓܘ ܫܝܟܓܘ، ܩܝܡܢ ܐܙܠܢ ܐܪܝܙܘܢܐ. ܚܫ ܠܗܘܢ ܐܪܝܙܘܢܐ، ܠܐ ܚܡܐ ܝܢܐ ܐܝܕܝ ܕܘܢܐ ܒܩܝܕܐ ܣܬܝܪܢ، ܒܬ ܐܙܠܢ ܐܘܣܬܪܠܝܐ. ܚܫ ܠܗܘܢ ܐܘܣܬܪܠܝܐ، kangaroos ܘܪܓܒܐ ܘܡܢܕܝܢ̈ܐ ܩܡ ܐܟܠܝ ܠܗܘܢ. ܬܪܩܚ ܡܢ ܐܘܣܬܪܠܝܐ ܒܐܙܠܚ ܠܝܘܪܘܦ. ܐܬܝ ܠܝܘܪܘܦ، ܐܝܟܐ ܐܙܠ ܒܪܢܫܐ؟ ܝܥܢܝ ܐܕܝܘܡ ܩܐ ܕܝܢ ܩܐ ܒܪܢܫܐ، ܐܢ ܦܬܚܐ ܐܘܪܚܐ ܠܣܗܪܐ، ܐܢ ܩܕܡܝܐ ܒܠܟܐ ܐܚܢܢ ܒܬ ܐܣܩܚ ܒܬ ܝܬܒܚ ܓܘ ܣܗܪܐ ܝܢ ܓܘ ܡܪܝܚ. ܬܚܡܢ ܒܘܬ ܚܝܘܟ، ܬܚܡܢ ܒܘܬ ܝܫܘܥ ܕܡܝܬ ܠܗ ܒܘܬ ܚܛܪ ܕܝܘܟ. ܡܘܚܒ̈ܝ، ܥܠܕܘܝܐ ܝܘܚ ܓܢܢ. ܐܕܝܘܡ ܥܠܡܐ ܥܠܕܘܝܐ ܝܠܗ ܓܢܗ. ܐܕܝܘܡ ܓܫܩܘܢ ܓܘ ܥܠܡܐ ܡܢܝ ܝܠܗ ܬܚܡܘܢܐ ܒܘܬ ܗܝܡܢܘܬܐ. ܐܝܐ ܝܠܗ ܕܡܪܢ ܐܡܝܪܗ ܩܐ ܕܝܢ، ܝܐ ܪܒ ܐܝܡܢ ܕܐܬܐ ܒܪܘܢܐ ܕܐܢܫܐ ܒܬ ܡܫܟܚ ܗܝܡܢܘܬܐ ܥܠ ܦܬܐ ܕܐܪܥܐ؟ ܐܕܝܘܡ ܡܫܝܚܐ ܐܬܝܐ ܝܠܗ ܥܠ ܦܬܐ ܕܐܪܥܐ، ܓܫܘܩܐ ܝܠܗ ܠܚܕ ܚܕ ܡܢܢ. ܒܥܒܪܚ ܓܘ ܥܘܡܪ̈ܢܐ، ܨܠܘܝܐ ܝܘܚ ܨܠܘܬܐ، ܐܝܢܐ ܪܚܩܐ ܝܘܚ ܡܢ ܨܠܘܬܐ. ܒܥܒܪܐ ܝܘܚ ܓܘ ܥܘܡܪ̈ܢܐ، ܒܐܬܝܐ ܝܘܚ ܩܕ ܩܪܒܚ ܩܘܪܒܢܐ، ܐܝܢܐ ܟܝܪܐ ܝܘܚ ܚܕ ܡܢ ܕܗܘ ܐܚܪܢܐ. ܒܥܒܪܐ ܝܘܚ ܓܘ ܥܘܡܪ̈ܢܐ، ܦܓܪܢ ܝܠܗ ܓܘ ܥܘܡܪܐ، ܐܝܢܐ ܡܘܚܢ ܘܪܘܚܢ ܠܐ ܝܠܗ ܓܘ ܥܕܬܐ. ܒܫܡܥܐ ܝܘܚ ܗܡܙܡܢ ܕܩܪܝܢܐ ܘܫܠܝܚܐ ܘܕܐܘܢܓܠܝܘܢ، ܐܝܢܐ ܐܚܢܢ ܪܚܩܐ ܝܘܚ ܡܢܝܗܝ ܡܐܟܐ ܠܫܡܝܐ. ܪܚܩܐ ܝܘܚ ܡܢܝܗܝ ܡܐܟܐ ܠܫܡܝܐ. ܒܬ ܕܝܢܢܘܟܘܢ، ܐܡܝܪܗ ܡܪܝܐ ܩܐ ܕܝܢ ܓܘ ܐܪܡܝܐ ܩܦܠܐܘܢ 2 ܘܓܪܓܐ 36. ܒܬ ܕܝܢܢܘܟܘܢ، I will judge you، ܒܐܡܪܐ ܝܠܗ ܡܪܝܐ، ܣܒܒ ܠܐ ܝܬܘܢ ܬܘܘܒܐ، ܣܒܒ ܠܐ ܝܬܘܢ ܒܕܝܪܐ ܡܢ ܐܘܪܚܘܟܘܢ. ܐܕܝܘܡ ܥܠܡܐ ܒܚܙܝܐ ܝܬܘܢ ܡܘܚܒ̈ܝ، ܝܥܢܝ ܟܪܣܛܝܢܘܬܐ ܕܘܙܘܬܐ ܠܐ ܝܠܗ ܐܬܝܬܐ ܡܘܠܦܬܘܟ ܩܕ ܫܚܠܦܐ ܠܗ ܥܠܡܐ، ܗܐ. ܐܢ ܒܚܫܒܐ ܝܘܚ ܐܚܢܢ ܩܕ ܩܡܘ ܡܫܝܚܐ ܐܕܝܐ ܒܚܙܝܐ، ܚܙܝܐ ܝܬ ܡܘܕܝ ܝܠܗ ܥܒܕܐ ܦܘܬܝܢ ܐܕܝܘܡ؟ ܣܘܝܕܝܐ ܚܕ ܒܐܡܪܝ، ܚܙܝܐ ܝܬ ܡܘܕܝ ܝܠܗ ܥܒܕܐ ܒܐܝܕܢ؟ ܚܙܝܐ ܝܬ ܡܘܕܝ ܝܠܗ ܥܒܕܐ ܒܘܪܝܣ ܓܘܢܣܘܢ؟ ܚܙܝܐ ܝܬ ܡܘܕܝ ܝܠܗ ܥܒܕܐ ܦܠܢ ܦܠܢ؟ ܚܙܚ ܝܐ ܡܪܝܐ، ܚܙܚ ܐܝܬ ܡܢܕܝ ܠܝܬ ܥܒܕܐ. ܡܘܚܒ̈ܝ، ܡܫܝܚܐ ܠܐ ܝܠܗ ܐܬܝܐ ܫܚܠܦ حكماء ورؤساء. ܡܫܝܚܐ ܠܐ ܝܠܗ ܐܬܝܐ ܩܕ ܫܚܠܦ ܠܗ ܐܗܐ ܥܠܡܐ ܩܐ ܕܝܢ. ܡܫܝܚܐ ܐܬܝܐ ܝܠܗ ܩܕ ܟܝܕ ܠܘܟ ܠܚܕ ܡܠܟܘܬܐ ܐܚܪܬܐ. ܩܡܘ ܡܫܝܚܐ ܐܝܡܢ ܕܗܘܡܙܡ ܠܗ ܒܣ ܕܥܠܡܐ ܡܘ ܐܡܝܪܗ؟ ܐܡܝܪܗ ܒܬ ܐܬܢ ܐܢܐ ܒܬ ܬܪܨܢ ܠܗ ܥܠܡܐ؟ ܠܐ. ܐܡܝܪܗ ܕܐܟܝ ܕܗܘܐ ܠܗܘܢ ܒܝܘܡܢ̈ܐ ܕܢܘܚ، ܒܪܢܫܐ ܒܐܟܠܐ ܘܒܫܬܝܐ ܘܒܓܒܪܐ ܘܡܓܒܘܪܐ، ܗܕܟܐ ܒܬ ܗܘܝ ܒܝܘܡܢ̈ܐ ܐܚܪ̈ܝܐ. ܐܝܐ ܡܫܝܚܐ ܩܡ ܐܡܪ ܠܗ ܩܐ ܕܝܢ. ܚܪܒܐ ܒܬ ܐܬܐ ܠܥܠܡܐ. ܒܬ ܦܝܫܝܬܘܢ ܙܠܝܡ̈ܐ، ܒܬ ܓܪܓܫܝ ܠܘܟܘܢ ܓܘ ܟܢܘܫܝܬ̈ܐ ܘܒܬ ܐܬܝܐ ܥܕܢܐ ܟܠ ܕܩܛܠ ܠܘܟܘܢ ܒܬ ܚܫܒ ܕܒܚܐ ܡܩܪܘܒܐ ܝܠܗ ܩܐ ܐܠܗܐ. ܐܝܐ ܡܫܝܚܐ ܩܡ ܐܡܪ ܠܗ. ܠܐ ܡܫܝܚܐ ܐܡܝܪܗ ܐܢܐ ܐܬܐ ܠܝ ܩܕ ܫܚܠܦܢ ܠܗ ܥܠܡܐ. ܓܫܩܘܢ ܡܘܕܝ ܝܠܗ ܗܘܝܐ ܓܘ ܥܠܡܐ. ܓܫܩܘܢ ܗܪ ܓܘ ܡܠܬܐ ܕܝܢ. ܗܪ ܐܚܢܢ، ܐܕܝܐ ܚܫܒܚ ܠܗ ܓܢܢ ܐܚܢܢ ܝܘܚ ܗܘܐ ܩܕܡܝ̈ܐ. ܐܚܢܢ ܝܘܚ ܗܘܐ ܕܩܒܝܠܐ ܠܢ ܟܪܣܛܝܢܘܬܐ، ܩܒܝܠܐ ܠܢ ܟܪܣܛܝܢܘܬܐ ܒܫܪܪܐ. ܐܝܢܐ ܓܫܩܘܢ ܐܕܝܘܡ ܓܘ ܡܠܬܐ ܕܝܢ ܡܘܕܝ ܝܠܗ ܩܘܘܡܐ. ܒܒܐ ܡܢ ܒܪܘܢܐ ܠܐ ܝܠܗ ܗܡܙܘܡܐ. ܦܘܠܓܐ ܓܘ ܒܝܬܐ. ܐܚܘܢܘ̈ܬܐ ܘܚܬܘ̈ܬܐ ܟܝܪ̈ܐ ܚܕ ܡܢ ܕܗܘ ܐܚܪܢܐ. ܪܫ ܡܘܕܝ؟ ܥܠܬܐ ܝܕܥܝܬܘܢ ܟܠܘܟܘܢ ܡܘܕܝ ܝܠܗ؟ ܝܠܗ ܙܘܙܐ. ܠܐ ܙܘܕܐ ܠܐ ܒܨܘܪܐ. ܒܐܟܠܐ ܚܕ ܗܘ ܐܚܪܢܐ. ܓܘܪܐ ܒܟܬܐ. ܐܝܟ ܕܐܡܪܝ ܓܘ ܝܘܢܫܦܝܢܓ. ܐܝܡܢ ܒܓܒܪܐ ܝܢܐ، ܒܐܬܝܐ ܝܢܐ، ܐܚܪܢܐ ܚܙܝܐ ܝܬܘܢ ܐܢ ܗܡܙܡܢ̈ܐ ܕܐܝܓܗ ܛܠܝܒܐ ܘܛܠܝܒܬܐ ܝܢܐ ܡܘܕܝ ܐܡܪܝ ܚܕ ܩܐ ܕܗܘ ܐܚܪܢܐ. ܐܚܪܢܐ ܐܚܬܘܢ ܝܕܥܝܬܘܢ ܡܘܕܝ ܐܡܪܝ ܚܕ ܩܐ ܕܗܘ ܐܚܪܢܐ. ܘܒܐܬܝܐ ܝܢܐ ܒܟܠܝܐ ܝܢܐ، ما شاء الله، ܩܡ ܒܘܪܟܐ. ܚܕ 14 ܩܪܝܒܐ ܡܛܡܐ ܝܢܐ ܘ18 ܩܪܘܝܬܐ ܡܢ ܕܗܝ ܦܬܐ ܐܚܪܬܐ ܘܚܕ ܕܒܩܬܐ ܝܠܗ ܓܘܠܐ ܘܚܕ ܘܪܕܐ ܝܠܗ ܘܚܕ ܡܢܕܝܢ̈ܐ. ܐܬܝܐ ܝܢܐ ܚܕ ܫܢܬܐ، ܗܪ ܐܢܝ ܒܐܡܪܐ ܝܢܐ ܐܚܢܢ ܒܥܝܚ ܦܪܫܚ ܡܢ ܐܘܕܠܐ. ܐܢܐ ܠܐ ܡܨܝܐ ܚܝܢ ܡܢ ܕܐܗܐ ܒܟܬܐ. ܒܣ ܐܡܢ ܟܠܗ ܡܘܕܝ ܝܗܘܐ؟ ܐܢܝ ܗܡܙܡܢ̈ܘܟ ܕܐܡܪܬ ܗܘܐ ܠܗܘܢ، ܕܫܡܥܝ ܠܘܟ ܒܐܡܪܬ ܐܢܬ ܪܘܡܝܘ ܝܘܬ، ܗܘ ܐܚܪܢܐ ܓܘܠܝܬ ܝܠܗ. ܚܙܚ ܐܕܝܐ ܠܐ ܝܠܗ ܗܕܟ. ܚܙܚ ܐܕܝܐ ܫܘܪܝ ܠܘܟܘܢ ܚܕ ܒܐܟܠܐ ܗܘ ܐܚܪܢܐ. ܚܙܝܡܘܢ ܡܘܕܝ ܝܠܗ ܩܘܘܡܐ. ܓܘܪܐ ܒܟܬܐ ܪܫ ܚܕ ܡܢܕܝ ܙܥܘܪܐ ܒܥܝ ܐܟܠܝ ܚܕ ܗܘ ܐܚܪܢܐ، ܒܥܝ ܪܦܝ ܚܕ ܗܘ ܐܚܪܢܐ. ܠܐ ܬܚܡܘܢܐ ܒܒܢܘܢ̈ܐ، ܠܐ ܒܒܢܬ̈ܐ. ܐܝܟܐ ܝܘܚ، ܐܝܟܐ ܝܘܚ ܒܡܛܝܐ؟ ܐܝܐ ܟܪܣܛܝܢܘܬܐ ܝܠܗ؟ ܐܝܟ ܕܐܡܝܪܝ ܓܘ ܥܕܬܐ ܝܘܚ ܓܡܝܥܐ، ܐܝܢܐ ܦܓܪܢ ܪܒܐ ܓܗ̈ܐ، ܪܘܚܢ ܠܐ ܝܠܗ ܬܡܐ. ܘܒܗܝܒܝ ܝܘܢ ܩܕ ܐܚܬܘܢ ܟܠܘܟܘܢ ܒܪܘܚܘܟܘܢ ܐܬܝܐ ܝܬܘܢ ܘܐܢܐ ܝܘܢ ܦܓܪܝ. ܫܒܘܩ ܗܘܢ ܐܢܐ ܗܘ ܠܐ ܨܦܝܝ. ܒܗܝܒܝ ܝܘܢ ܐܚܬܘܢ ܟܠܘܟܘܢ ܒܪܘܚܘܟܘܢ ܐܬܝܐ ܝܬܘܢ ܘܐܢܝ ܕܒܫܡܥܐ ܝܢܐ، ܐܝܢܐ ܐܢܐ ܒܦܓܪܝ ܐܬܝܐ ܝܘܢ. ܘܐܗܐ ܡܕܒܩܢܐ ܚܬܡܬܐ ܕܗܡܙܡܬܝ ܡܢ ܕܐܢܝ ܬܪܝ ܓܢܬ̈ܐ ܕܣܩ ܠܗܘܢ ܩܕ ܨܠܝ ܗܘܘ ܨܠܘܬܐ. ܚܕ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ؟ ܝܗܘܐ ܦܪܝܫܐ، publican ܝܗܘܐ، ܡܢ ܕܐܢܝ ܕܝܕܥܝ ܢܡܘܣܐ ܘܓܘܠܐ، ܘܐܝܟ ܕܐܡܪ ܗܘܐ ܡܢܚܐ ܕܡܪܝ ܝܘܚܢܢ ܢܘܗܪܐ ܥܠܘܗ، ܟܠܗ ܕܝܬܐ ܘܪܘܪܐ ܒܝܗ ܗܘܐ. ܝܐ ܝܗܘܐ ܟܘܡܒܠܐ ܡܢܕܝܢ̈ܐ ܒܝܗ ܘܠܐ ܡܕܥܝܐ ܡܘܕܝ ܡܘܕܝ. ܘܥܒܝܪܐ ܝܠܗ ܓܘ ܨܠܘܬܐ ܩܕ ܥܒܪ. ܘܗܘ ܐܚܪܢܐ ܚܕ ܐܢܫܐ ܒܐܡܪܐ ܝܠܗ، ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܝܗܘܐ ܡܟܣܐ، ܝܥܢܝ ܗܘ ܕܫܩܠ taxes، ܗܘ ܕܫܩܠ skatt، ܠܫܢܐ ܣܘܝܕܝܐ، ܟܠܢ ܐܚܢܢ ܫܩܠܢ skatt ܠܐ ܡܚܒܚ ܠܗܘܢ. ܟܠܢ ܐܚܢܢ ܙܐ ܓܘ ܕܐܢܝ ܙܒܢܐ، ܗܪ ܗܡܙܡ ܠܘܟ ܒܣ skatt ܠܒܘܟ ܚܦܩ ܦܪܝܫܐܝܬ ܐܝܡܢ ܕܚܕ ܐܢܫܐ ܐܝܬ ܠܗ business. ܐܢܝ ܬܪܝ ܓܢܬ̈ܐ ܥܒܝܪܗܘܢ ܩܕ ܨܠܝ ܨܠܘܬܐ. ܗܘ ܕܝܠܗ ܒܠܕ ܒشريعة، ܗܘ ܕܝܠܗ ܐܡܪܚ ܡܢ ܕܐܢܝ فريسيين ܝܠܗ، ܥܒܝܪܗ ܓܘ ܗܝܟܠܐ. ܗܕܝܐ ܚܠܛܐ ܠܝܬܢ، ܗܪ ܒܝܬܐ ܕܐܠܗܐ ܝܠܗ، ܗܝܟܠܐ ܕܫܠܝܡܘܢ ܝܠܗ. ܬܪܝ ܓܢܬ̈ܐ ܥܒܝܪܗܘܢ ܩܕ ܨܠܝ ܨܠܘܬܐ، okay، ܠܝܬ ܠܢ مشكلة ܡܢ ܕܐܝܢ، ܐܝܢܐ ܓܘ ܨܠܘܬܐ ܐܝܬܢ ܚܠܛܐ. ܓܘ ܨܠܘܬܐ ܐܝܬܢ ܚܠܛܐ. ܐܢܝ ܬܪܘܢܬܘ ܐܝܢܐ ܪܘܚܐ ܕܐܠܗܐ ܐܝܬܢ ܒܝܗ، ܬܪܘܢܬܘ ܒܢܝ̈ܢܫܐ ܝܢܐ. ܚܕ ܐܬܐ ܠܗ ܗܘ ܕܟܐ ܚܫܒ ܠܗ ܓܢܗ ܟܠ ܡܢܕܝ ܝܕܥ، ܐܬܐ ܠܗ ܟܠܐ ܠܗ ܓܘ ܪܫܐ، ܟܠܐ ܠܗ ܠܐܟܐ، ܗܘ ܩܕܡܝܐ، ܗܘ ܐܢܫܐ ܕܐܘܐ ܐܢܫܐ ܚܫܒ ܗܘܐ، ܐܘܐ ܐܢܫܐ ܕܫܩܠ taxes ܝܠܗ ܚܕ ܐܢܫܐ حقير، ܚܕ ܐܢܫܐ ܠܐ ܨܦܝܝ ܝܠܗ، ܚܕ ܐܢܫܐ ܚܪܒܐ ܝܠܗ، ܚܕ ܐܢܫܐ ܡܘܣܠܝܐ ܝܠܗ، ܐܚܢܢ ܪܒܐ ܓܗ̈ܐ ܥܒܕܚ ܠܗ ܐܗܐ ܡܢܕܝ، ܝܗܘܚ ܬܝܒܐ ܓܘ ܥܕܬܐ، ܒܬ ܚܙܚ ܠܗ ܚܕ ܐܢܫܐ ܥܒܪܗ ܐܝܡܢ ܣܘܕܐ ܠܐ ܐܬܐ ܡܢܗ ܒܫܪܚ ܗܡܙܘܡܐ، ܙܐ ܡܘܕܝ ܝܠܗ ܠܒܝܫܬܐ، ܙܐ ܠܐ ܡܕܥܝܐ ܡܘܕܝ، ܐܝܬ ܝܕܥܝܬܘܢ ܡܘܕܝ ܗܘܐ ܒܣ ܩܡ ܝܗܘܚ ܒܕܝܢܐ ܘܐܚܢܢ ܓܘ ܒܝܬܐ، ܩܕ ܐܚܢܢ ܠܐ ܝܘܚ ܒܝܕܥܝܐ، ܐܘܦ ܓܘ ܒܝܬܐ ܕܐܠܗܐ ܐܝܬܠܢ ܚܕ ܕܝܢܐ ܕܒܕܝܢܐ ܝܠܗ ܩܐ ܕܝܝ ܩܕܡܝܬܐ، ܚܪܬܐ ܩܐ ܕܐܢܝ ܕܐܢܐ ܒܕܝܢܐ ܝܘܢ. ܨܘܪܘܢ ܬܘܪ ܐܢܬ ܩܕ ܨܠܝ ܨܠܘܬܐ. ܦܘܪܫܘܢܝܐ ܐܗܐ ܝܠܗ. ܓܘ ܕܐܗܐ ܦܘܪܫܘܢܝܐ ܐܝܬܢ ܐܗܐ. ܐܗܐ ܐܢܫܐ ܕܟܠܝ ܠܗ ܠܐܟܐ ܓܘ ܫܪܝܬܐ ܕܗܝܟܠܐ، ܐܢ ܫܡܥܝܬܘܢ ܠܗܘܢ ܚܒܪܗ ܐܝܡܢ ܕܐܡܝܪܐ ܝܠܗ، ܠܝܬܢ ܚܕ ܚܒܪܐ ܩܕ ܒܚܩܪܐ ܝܠܗ ܩܐ ܐܠܗܐ، ܩܕ ܫܟܘܪܐ ܝܠܗ ܩܐ ܐܠܗܐ. ܠܝܬ. ܡܢܕܝ ܕܒܐܡܪܗ ܝܠܗ، ܝܐ ܡܪܝܐ، ܝܐ ܐܠܗܐ، ܐܢܬ ܝܕܥܬ ܐܢܐ ܨܝܡܢ ܬܪܝ ܓܗ̈ܐ ܓܘ ܫܒܬܐ، ܐܝܬ ܗܘܐ ܠܗܘܢ ܥܕܬ ܕܝܗܘܕܝ̈ܐ ܬܪܝ ܝܘܡܢ̈ܐ ܨܝܡܝ ܗܘܘ. ܝܐ ܐܠܗܐ، ܐܢܬ ܝܕܥܬ ܩܕ ܐܢܐ 10 ܓܘ 100 ܡܢ ܩܢܝܬܐ ܕܝܝ، ܬܝܬܝ ܩܪܝ ܠܗ، 10 ܓܘ 100 ܡܢ ܩܢܝܬܐ ܕܝܝ ܝܗܒܢ ܩܐ ܒܝܬܐ ܕܝܘܟ. ܝܐ ܐܠܗܐ، ܐܢܐ ܝܕܥܬ ܗܕܟܐ ܝܘܢ، ܐܢܐ ܠܐ ܝܘܢ ܐܝܟ ܕܐܗܐ ܐܢܫܐ. ܝܥܢܝ ܟܠܝܐ ܠܐܟܐ ܘܐܫܘܪܐ ܝܠܗ ܩܐ ܕܗܘ ܕܒܪ ܚܨܗ. ܐܝܟ ܕܐܚܢܢ، ܝܢ ܚܕܟܡܐ ܒܪܢܫܐ ܥܒܕܝ ܠܗ ܐܗܐ ܡܢܕܝ. ܟܠܝܐ ܝܠܗ ܨܠܘܝܐ، ܐܝܢܐ ܐܡܪܐ ܝܠܗ ܐܢܐ ܠܐ ܝܘܢ ܚܪܒܐ ܐܝܟ ܕܐܗܐ. ܠܐ ܐܡܪܐ ܒܘܬ ܙܡܪ̈ܐ، ܗܐ. ܝܥܢܝ ܡܥܢܝܐ ܠܐ ܝܘܢ ܚܪܒܐ ܐܝܟ ܕܐܢܝ، ܐܝܟ ܕܐܘܐ ܐܢܫܐ. ܘܗܘ ܟܠܝܐ ܝܠܗ ܨܠܘܝܐ. ܨܠܘܬܐ ܠܝܬܢ. ܟܠ ܡܢܕܝ ܐܗܐ ܐܢܫܐ ܒܕܡܝܐ ܝܗܘܐ، ܐܝܢܐ ܨܠܘܬܐ ܩܐ ܐܠܗܐ ܠܝܬ ܗܘܐ ܠܗ. ܐܚܟܝ ܓܢܗ ܒܚܩܪܐ. ܐܢܐ ܘܐܢܐ، ܐܢܐ ܘܐܢܐ، ܐܢܐ ܘܐܢܐ، ܘܐܢܐ ܘܐܢܐ. ܗܘ ܐܢܫܐ ܕܝܗܘܐ ܟܠܝܐ ܓܘ ܦܪܩܬܐ، ܠܐ ܝܠܗ ܥܒܝܪܐ ܓܘ ܫܪܝܬܐ ܕܗܝܟܠܐ، temple ܕܐܠܗܐ، ܥܒܝܪܐ ܝܠܗ ܓܘ ܦܪܩܬܐ، ܝܬܝܒܐ ܝܠܗ ܓܘ ܚܕ ܩܘܢܓܝܬܐ، ܘܝܠܗ ܟܠܝܐ، ܐܡܪܐ ܝܠܗ ܐܘܦ ܪܫܗ ܠܫܡܝܐ ܠܐ ܝܗܘܐ ܡܪܘܡܐ. ܐܘܦ ܪܫܗ ܠܫܡܝܐ ܠܐ ܝܗܘܐ ܡܪܘܡܐ. ܐܝܟ ܕܐܢ ܡܪܘܫܐ ܝܠܗ ܒܓܢܗ، ܝܐ ܐܠܗܐ، ܐܢܐ ܦܬܝ ܟܘܡܬܐ ܝܠܗ ܩܡ ܕܝܘܟ. ܐܚܟܝ ܡܘܕܝ ܝܠܗ ܥܒܕܐ؟ ܪܫܗ ܡܘܟܦܗ ܝܠܗ ܘܓܘ ܨܕܪܗ ܒܡܚܝܐ ܝܠܗ. ܐܚܟܝ، ܝܐ ܡܪܝܐ، ܡܪܚܡ ܥܠܝ، ܐܢܐ ܚܛܝܐ ܝܘܢ. ܬܪܝ ܚܒܪ̈ܐ. ܝܐ ܡܪܝܐ، ܡܪܚܡ ܥܠܝ، ܐܢܐ ܚܛܝܐ ܝܘܢ. ܚܙܝܡܘܢ، ܚܙܝܡܘܢ humbleness ܕܐܢܫܐ. ܚܙܝܡܘܢ ܡܟܝܟܘܬܐ ܕܐܢܫܐ ܟܡܐ ܐܠܗܐ ܒܥܝ ܠܗ. ܗܝܟ ܒܩܪܚ ܓܢܢ ܩܡܘ ܐܠܗܐ ܠܐ ܡܚܒ ܩܐ ܐܢܫ̈ܐ ܫܘܗܪܢ̈ܐ؟ ܩܡܘ؟ ܩܡܘ ܐܡܪܐ ܝܠܗ ܡܫܝܚܐ، ܨܠܘܬܐ ܕܗܘ ܐܢܫܐ ܕܝܗܘܐ ܟܠܝܐ ܓܘ ܦܪܩܬܐ ܡܚܝܐ ܓܘ ܨܕܪܗ ܦܝܫܠܗ ܩܘܒܠܬܐ، ܐܝܢܐ ܕܐܘܐ ܠܐ ܦܝܫܠܗ ܩܘܒܠܬܐ؟ ܣܒܒ ܐܠܗܐ ܗܘ ܡܢܕܝ ܕܓܢܓܙ ܡܢܗ، ܗܘ ܡܢܕܝ ܕܣܢܝ ܠܗ، ܝܕܥܝܬܘܢ ܡܘܕܝ ܝܠܗ؟ ܗܘܬ ܗܫܝܪ ܡܢܗ. ܘܠܐ ܩܪܒܢܬ ܐܠܗ ܘܠܐ ܩܪܒܢܬ ܐܠܗ. ܘܐܢܐ ܙܐ ܠܐ ܩܪܒܢܢ ܐܠܗ. ܝܠܗ pride، ܫܘܗܪܐ، كبرياء. ܗܘ ܡܢܕܝ ܕܐܠܗܐ ܣܢܝ ܠܗ ܐܘܐ ܝܠܗ. ܡܫܝܚܐ ܠܐ ܝܠܗ ܐܠܗܐ؟ ܡܢܝ ܡܢܢ ܡܨܐ ܐܡܪ ܠܐ ܝܠܗ ܐܠܗܐ؟ كلمة الله ܝܠܗ. ܐܝܢܐ ܡܘ ܥܒܕ ܠܗ؟ ܒܬ ܐܢܐ ܡܚܙܝܢ ܗܘܐ ܠܗ ܫܟܠܐ ܚܕ ܕܝܘܟܘܢ ܝܠܗ. ܐܝ ܕܬܘܣ. ܡܫܝܚܐ ܐܠܗܐ ܝܗܘܐ. ܐܝܢܐ ܠܒܫ ܠܗ ܐܢܫܘܬܢ، ܘܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܡܘܡܟܟ ܠܗ ܓܢܗ. He emptied himself. ܡܘܡܟܟ ܠܗ ܓܢܗ. ܘܐܬܐ ܠܗ ܫܩܠ ܠܗ ܕܡܝܬܐ ܕܪܝܓܐ. ܠܐ ܐܚܟܝ ܡܘܡܟܟ ܠܗ ܓܢܗ ܡܫܝܚܐ. ܐܠܐ ܗܘ ܡܢܕܝ ܕܩܡ ܥܒܕ ܠܗ ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܨܠܐ ܠܗ، ܐܝܢܝ ܕܗܝܟ ܚܕ ܡܢܢ، ܐܢܐ ܘܩܕܡܝܐ ܠܐ ܥܒܕܢ ܠܗ. ܒܠܟܐ ܩܕ ܨܠܬ ܚܠܛ ܐܩܠܬ ܗܘ ܕܝܠܗ ܒܪܩܘܒܠܘܟ. So ܡܫܝܚܐ ܐܠܗܐ ܝܗܘܐ. ܘܐܝܟ ܕܪܒܐ ܓܗ̈ܐ ܐܡܝܪܘܟܘܢ ܝܘܢ، ܗܝ ܕܘܟܐ ܒܘܫ ܟܘܦܬܐ ܓܘ ܦܓܪܐ ܕܒܪܢܫܐ، في جسم الإنسان، ܝܠܗ قدم ܕܝܗ. ܗܝ ܕܘܟܐ ܒܘܫ ܟܘܦܬܐ. ܐܝܢܐ ܡܫܝܚܐ ܨܠܐ ܠܗ ܠقدم ܕܝܘܟ. ܬܡܐ ܨܠܐ ܠܗ ܡܫܝܚܐ ܠقدم ܕܝܢ. ܚܘܠܐ ܠܗ. ܟܕ ܐܠܗܐ ܝܠܗ ܘܒܪܢܫܐ ܝܠܗ. ܐܢܐ ܚܛܝܐ ܝܘܢ، ܐܚܬܘܢ ܚܛܝ̈ܐ ܝܬܘܢ، ܐܝܬܠܘܟܘܢ ܚܛܝܬ̈ܐ. ܐܝܢܐ ܡܫܝܚܐ ܕܠܐ ܚܛܝܬܐ ܝܗܘܐ. ܨܠܐ ܠܗ ܠقدم ܕܝܢ، ܚܘܠܠ ܠܗ ܐܩܠܐ ܕܝܢ. ܩܐ ܒܘܬ ܕܐܗܐ ܒܥܝ ܠܗ ܡܫܝܚܐ ܚܕ ܐܢܫܐ ܕܗܘܐ ܡܟܝܟܐ. ܚܬܡ ܠܗ ܡܫܝܚܐ ܐܘܢܓܠܝܘܢ ܕܝܗ ܕܐܡܝܪܗ: ܡܢܝ ܕܡܪܡ ܓܢܗ ܒܬ ܦܐܫ ܡܘܟܦܐ، ܘܗܘ ܕܡܟܦ ܠܗ ܓܢܗ ܒܬ ܦܐܫ ܡܘܪܡܐ. ܗܘܝܬ ܗܫܝܪ، ܠܐ ܚܫܒܬ ܓܢܘܟ ܝܘܬ ܚܕ ܡܢܕܝ، ܘܠܐ ܚܫܒܬ ܓܢܟܝ ܝܬܘܢ ܚܕ ܡܢܕܝ، ܘܠܐ ܐܢܐ ܙܐ. ܪܒܐ ܡܢܝܗܝ ܡܘܪܡܐ ܠܗܘܢ ܓܢܝܗܝ ܘܡܪܘܡܐ ܠܗܘܢ ܓܢܝܗܝ. ܐܕܝܘܡ ܐܙܠܬ ܚܦܪܬ، ܐܘܦ ܥܦܪܐ ܠܐ ܡܫܟܚܬ ܠܗ. ܓܪ̈ܡܐ ܕܝܗܝ ܣܦܝܣܐ ܝܢܐ. كبرياء ܕܝܘܟ ܗܝܟ ܕܘܟܐ ܠܐ ܡܡܛܝ ܠܘܟ. ܐܢܐ ܘܐܢܬ، ܚܕ ܐܢܫܐ ܡܟܝܟܐ ܘܚܕ ܐܢܫܐ ܪܡܐ، ܬܪܘܢܬܢ ܐܪܥܐ ܒܬ ܒܠܥܐ ܠܢ. So ܗܘܚ ܗܫܝܪ. ܪܚܩܢܚ ܡܢ كبرياء، ܨܠܚ، ܝܐ ܡܪܝܐ، ܪܡܘܬܐ ܘܚܩܪܐ ܘܫܘܗܪܐ ܘܪܘܡܪܡܐ ܐܠܘܟ ܝܠܗ ܚܫܝܚܐ ܐܚܟܝ ܝܐ ܡܪܝܐ. ܗܝܪܢ، ܗܝܪܢ ܝܐ ܡܪܝܐ. ܡܠܝ ܠܢ ܡܢ ܛܝܒܘܬܐ ܕܝܘܟ، ܕܗܝܟ ܥܕܢܐ ܓܘ ܬܚܡܢܝܬ̈ܐ ܕܝܢ كبرياء ܠܐ ܐܣܩ، ܕܝܠܗ ܕܪܩܘܒܠ ܕܪܙܝܐ ܕܝܘܟ ܝܐ ܡܪܝܐ. ܣܒܒ ܚܪܬܐ ܕܚܪܬܐ، ܟܠ ܒܪܟܐ ܒܬ ܒܪܟܐ ܩܐ ܡܫܝܚܐ، ܘܟܠ ܠܫܢܐ ܒܬ ܡܘܕܐ ܕܡܪܝܐ ܝܠܗ ܡܫܝܚܐ، ܩܐ ܚܩܪܐ ܕܐܠܗܐ ܒܒܐ. So ܚܩܪܐ ܝܠܗ ܐܚܟܝ ܩܐ ܕܝܗ. ܐܡܝܢ.